ອັບເດດຝົນຟ້າອາກາດພາກອີສານປະຈຳວັນພຸດທີ 29 ຕຸລາຄົມ 2568 ມີເຣດາຝົນອອກມານຳ ເຮົາໄປຮັບຊົມຮັບຟັງກັນເລີຍຈ້າ. ສຳລັບມື້ນີ້ ລັກສະນະອາກາດທົ່ວໄປ ມີຫຍ່ອມຄວາມກົດອາກາດຕ່ຳກຳລັງແຮງປົກຄຸມບໍລິເວນຊາຍຝັ່ງປະເທດຫວຽດນາມຕອນລ່າງ, ສົ່ງຜົນໃຫ້ລົມຝ່າຍຕາເວັນອອກພັດນຳຄວາມຊື້ນເຂົ້າມາປົກຄຸມປະເທດໄທຕອນບົນ. ໃນຂະນະທີ່ບໍລິເວນຄວາມກົດອາກາດສູງ ຫຼື ມວນອາກາດເຢັນທີ່ປົກຄຸມປະເທດໄທຕອນບົນມີກຳລັງອ່ອນລົງ. ລັກສະນະເຊັ່ນນີ້ກະຊິສົ່ງຜົນໃຫ້ສະພາບອາກາດຂອງພາກອີສານຈະເປັນດັ່ງຕໍ່ໄປນີ້ຈ້າ. ໂດຍພາກອີສານມື້ນີ້ຈະມີຝົນຟ້າຄະນອງປະມານຮ້ອຍລະ 40 ຂອງພື້ນທີ່ ແລະ ຈະມີອາກາດເຢັນໃນຕອນເຊົ້າ, ສ່ວນມາກເນັ້ນໃນບໍລິເວນຈັງຫວັດສະກົນນະຄອນ, ນະຄອນພະນົມ, ກາລະສິນ, ມຸກດາຫານ, ມະຫາສາລະຄາມ, ຮ້ອຍເອັດ, ຍະໂສທອນ, ອຳນາດຈະເລີນ, ໂຄລາດ, ບຸລີຣຳ, ສຸລິນ, ສີສະເກດ ແລະ ກະອຸບົນລາຊະທານີ. ລົມຕາເວັນອອກສຽງເໜືອຄວາມເລັວ 10 ເຖິງ 25 ກິໂລເມດຕໍ່ຊົ່ວໂມງ. ອຸນຫະພູມຕ່ຳສຸດ 20 ເຖິງ 24 ອົງສາເຊລຊຽດ, ອຸນຫະພູມສູງສຸດ 28 ເຖິງ 32 ອົງສາເຊລຊຽດ. ບໍລິເວນຍອດພູມີອາກາດເຢັນເຖິງໜາວ, ອຸນຫະພູມຕ່ຳສຸດ 14 ເຖິງ 18 ອົງສາເຊລຊຽດ. ເຮົາມາອັບເດດໃນສ່ວນຂອງເຣດາຝົນລ່າສຸດກັນເລີຍຈ້າ. ຕວດພໍ້ກຸ່ມຝົນທຳມະດາກຳລັງອ່ອນປົກຄຸມບໍລິເວນອຳເພີເສນາງຄະນິຄົມ, ເມືອງອຳນາດຈະເລີນ, ປະທຸມລາດວົງສາ, ຫົວຕາພານ ຫຼື ອຳນາດ ຈັງຫວັດອຳນາດຈະເລີນ, ປ່າຕິວ, ຄໍວັງ ຈັງຫວັດຍະໂສທອນ, ໂພສີສຸວັນ, ຢາງຊຸມນ້ອຍ ຈັງຫວັດສີສະເກດ, ພິມາຍ, ຊຸມພວນ ຈັງຫວັດນະຄອນລາຊະສີມາ. ຖັດມາ ມາອັບເດດໃນສ່ວນຂອງເຣດາທີສອງ. ສຳລັບເຣດາທີສອງ ຕວດພໍ້ກຸ່ມຝົນອ່ອນບໍລິເວນອຳເພີເມືອງອຳນາດຈະເລີນ, ອຳເພີໂພໄຊ, ສິລິນທອນ, ຕະການພືດຜົນ ຈັງຫວັດອຸບົນລາຊະທານີ, ອຳເພີກັນທະລັກ ຈັງຫວັດສີສະເກດຈ້າ. ສຳລັບອຸນຫະພູມຕ່ຳສຸດ ມື້ນີ້ເລີ່ມທີ່ອີສານຕອນລ່າງກ່ອນເນາະ. ອຸນຫະພູມຕ່ຳສຸດປະຈຳວັນທີ 29 ຕຸລາຄົມ 2568 ສຸລິນຢູ່ທີ່ 21 ອົງສາເຊລຊຽດ, ບຸລີຣຳ 21, ອຳນາດຈະເລີນ 21.1, ຍະໂສທອນ 21.2, ມຸກດາຫານ 21.5, ອຸບົນລາຊະທານີ 21.8, ຮ້ອຍເອັດ 22.6, ສີສະເກດ 22.6, ໂຄລາດ 24.1 ຄ່ະ. ມາເບິ່ງໃນສ່ວນຂອງອີສານຕອນບົນຈ້າ. ອີສານຕອນບົນ ອຸນຫະພູມຕ່ຳສຸດ ໜອງຄາຍຢູ່ທີ່ 24 ອົງສາເຊລຊຽດ, ບຶງການ 21.8, ນະຄອນພະນົມ 20.1, ສະກົນນະຄອນ 20.3, ກາລະສິນ 22, ມະຫາສາລະຄາມ 23.2, ຂອນແກ່ນ 20.3, ໄຊຍະພູມ 24.2, ເລີຍ 22, ໜອງບົວລຳພູ 22.5, ອຸດອນທານີ 22.5 ຈ້າ. ຄລິບນີ້ແອດມິນລາໄປແລ້ວ, ພົບກັນໃໝ່ຄລິບໜ້າ. ສະຫວັດດີຄ່ະ.